መርሐባ ብኩም ሐይሳም ወሐይሳት መተቅብለትና፣ ሰላመቼ አቀድም። እግል ለሰዓት ለለዳለ አኽባር ቀርእ እኩም። ሰልፍ አርእስ አኽባር። ውዛረት ዐድል ሰሚናር እብ ቃብል ነዘመት። ፈርዕ ተዕሊም እቅሊም ምግብ ናይ ሰስ ሰነት ፍገሪት ደረሳ ኬለማ። ዲብ ስነይ ወባጽዕ ተደቀቦት ዕላቀት ሱላስየት ለረከዘ ህድግ ገብአ። ድወል ምውዳቅ ጸሓይ ቅሩራቱ ለህለያ መነዕ እግል ልርፈዓሁ ሩስያ ትላኬት። ፖላንድ አስክ ዩክሬን ጣይራት ሐርብ እግል ትንደእ ክምሰልቱ አትአመረት። እት ቅብለታይ ፔሩ ዝላም እት አዳም ወሙምተለካት መደረት አጅሬት። ውዛረት ዐድል እብ መናሰበት ካልኣይ ወጠንያይ ሳምን ቃኑን እግላ እት ካርጅ ለነብሮ ምዋጥኒን ለአመመ ሰሚናር እብ ቃብል ነዘመት። ታምም ጽበጡ ምን ሓምድ አቡበከር። ውዛረት ዐድል እብ ሙናሰበት ካልኣይ ወጠንያይ ሳምን ፈሀም ቃኑን፣ እት ካርጅ ለነብሮ ምዋጥኒን እግሎም ለአመመ እት ለትፈናተ መጃላት ቃኑን ለረከዘ ናይ ቃብል ሰሚናር እት ዮም 17 ማርስ ነዘመት። እትሊ እብ ወዚረት ፈውዝያ ሃሽም ለትከሰተ ወእት ኩለ አርካን ዓለም 500 ምዋጥን ለሻረከው እቱ፣ ወእግል ክለ ሳዐት ወሰር ለአተላለ ሰሚናር፣ እት ቃኑን ወዐማር ክምሰሌሁመ ሰዋልፍ ዓዳት ሕቁቅ እንሳንየት እተ ልብል አርእስ ተውድሕ ዋስዕ ተህየበ። ምኤምረት ቃኑን አሰይድ ናትናኤል ፍጹም ወአሰይድ ሴም እያሱ እተ እግሉ ቀደመው፣ እት ቃኑን ወዐማር ለረከዘ ክቱብ ሕፍዝ፣ እት ፍንገ ቃኑን ወዐማር ለህሌት ዐላቀት ወአህምየት ቃኑን እት ዐማር፣ ክምሰሌሁመ እት ፍንገ ቃኑን ወዐማር እተ ህሌት ዐላቀት ሙሁም ላቶም ሰዋልፍ ኤሪትርያ በህለት፣ መተንካብ እት ኖስ፣ ዐዳለት እጅትማዕየት ወሑር ሕርያን እት በራምጅ ዐማር እበ ገበይ ፈዓል ክምሰል ገብኦ ተፋሲል ቀደመው። ሰዋልፍ ዓዳት ሕቁቅ እንሳንየት እበ ልብል አርእስ ሸርሕ ለሀበ አሰይድ አማን ህብተዝግብ ተረቱ፣ እት ዓለም እት ኩሉ ድወል ለልሸቀው እቡ ሕቁቅ እንሳንየት እብ መጆብ ናይላ ሰዋልፍ ሙጅተመዕ እግል ልትርኤ፣ እሊ ፈዓል እግል ልግበእ ህዬ ሰዋልፍ ሙጅተመዕ እብ ዋጅብ እግል ልትርኤ ሙሁም ክምቱ ሐበረ። መሻርከት ለትቀደመ ሸርሕ ሐቆ ለሐመደው እተ ትቀደመ አርእስ ተውድሕ እተ ለሐዱ መጃላት አራእ ወአስእለት አቅረበው። ደንጎባ ወዚረት ፈውዝያ ሃሽም እግል መሻርከት ፈድል መሻረከቶም ወመትሐሳሮም ሐመደቶም። ፈርዕ ተዕሊም እቅሊም ምግብ መስኡሊን ውሕዳት መካትብ ተዕሊም ሙዴርያት፣ ሙዲሪን ሙዴርያት ወዐዙመት ለገብአት እሎም ለሻርከው እቱ ጌማም ወዳ። መስኡል ለፈርዕ መምህር በላይ ሀብተጋብር እተ አስመዐ ከሊመት፣ እት ድራሰት ሰር ሰነት 2020 ወ2023 ለሰጀለት ፍገሪት ደረሰ አሳስ እንደ ገአ፣ ድዕፍ እንደ ትፈረገ ጀዋንብ ፈዳብ እግል ልትሐፈዝ፣ እት ፍገሪት በርናምጅ ደሪስ ወአድረሶት ምህም ክምሰልቱ ሸርሐ። መስኡሊን መክተብ ተዕሊም እት ሙዴርየት እተ ለቀደመው ተቅሪር ድራሰት እተ ወጅበ ወቅት ክምሰል አንበተት ዲብ ሸርሖ፣ ምስል መስኡሊን ተዕሊም ህድግ እንደ ገብአ፣ ታርፍ እተ ለሀለ ወቅት ለለትሐዘ መዳላይ ክምሰል ገብአ ወደሐው። እት ኩሉ መዳርስ እት ሓለት አትካረም ወቅያብ ደረሰ መትሐሳር እግል ልግበእ፣ ሙደርሲን መሻክል ደረሰ እንደ ፈረገው እት ክርዐቱ እግል ልክደሞ፣ ክምሰልሁመ እት ሒን ከረም እግል ሙደርሲን፣ ሙሽርፊን ወመስኡሊን መዳርስ ተእሂል እግል ልትሀየብ እንደ አትፋቀደው፣ እት ደንጎባ እት እዳረት እቅሊም ምግብ ሙዲር ዓም ቅስም ከደማት እጅትማዕየት ኮሎኔል ገብረሃንስ ወልደገርጊስ ለትቀደመ ተቅሪር እግል ልግበእ እተ እቡ ዳይ መስኡልየት ለለአትጸውር ክምሰልቱ ዲብ ሸርሕ፣ ለጋሪት እግል ውዛረት ተዕሊም ሌጠ ለትተረክ ሰበት ኢኮን፣ ክል ዕዱ ሙጅተማዕ ዶሩ እግል ለአዚድ ትፋና። በቃዐት ደረሰ እግል አደቀቦት፣ ዋልዴን ደረሰ ወሙደርሲን እግል ሊዚድ፣ እት ሙዴርያት ስነይ ወባጽዕ እተ ለገብአ እት አደቀቦት ተዕሊም ለረከዘ ህድግ ገብአ። እት ሰኔ ለገብአ ጌማም ቅያስ ነጃሕ ደረሰ እት ኩሉ ደረጃት እብ ምግባይ ጌማም ሐድ 73 ምእታይት ክምሰልቱ፣ እት ሳድሳይ ፈስል ለትረኤት ድህርት ፍገሪት ደረሰ እግል ትትሐየስ ጅህድ ክምሰል ገብእ ተሐበረ። ዐቦት ተርአ ለህሌተ መሻረከት አዋልድ ክምሰሉመ ዶር ልጃን ዋልዴን ትባልሖት መሕገዝ ሙደርሲን ወአትሳናይ ክናብ እብ አሆታይ ለልትሸራሕ ክምሰልቱ ለሐበረ መስኡል መዳርስ እታ ሙዴርየት መምህር ሱራፌል ክፍለ ገርጊሽ፣ ድህር መታብዐት ዋልዴን መሕገዝ አክትበት ወሕዲነ ሙደርሲን መትሐሰር ዛይድ ክምሰል ለአትሐዝዩ አፍሀመ። እት ሙዴርየት ባዝዕ እተ ለገብአ ሕድ ለሸብህ ጌማም ህዬ እት አወላይት ወካልኣይት ደረጀት ለተአትናይት ፍገሪት ክምሰል ትሰጀለት፣ ቅያስ ነጃሕ እብ ምግባይ ጌማም 84 ምእታይት ክምሰልቱ፣ እት አወላይት ወምግባይት ደረጀት ብዝሐ ደረሰ ዐቦት ለርአ ዲብ ህላ፣ እት ካልኣይት ደረጀት ክምሰል ነቅሰ፣ ክምሰልሁመ ብዝሐ ተሪፍ ወአትካራም እት አወላይ ወካልኣይት ደረጀት ነቅስ ዲብ ሀላ፣ እት ምግባይት ደረጀት ላኪን ክምሰል ዜዳ ትሸረሐ። መስኡል መዳርስ እተ ሙዴርየት ኡስታዝ እስማዒል ሳልሕ እተ ሀበዩ ሸርሕ፣ ርክብት ለህሌት ፍገሪት እግል ዝያድ ካድም መንገአት ለትከስት ክምሰልተ ዲብ ሸርሕ፣ ለልትረአ መሻክል ሐል እግል ልትረከብ እግሉ፣ ዕላቀት ደረሳ፣ ሙደርሲን ወዋልዴን ዝያድ ለገአ ልግበእ ወቅት እግል ትደቀብ ትላካ። እተ ሙዴርየት እብር መብና መዳርስ፣ ጭብ አፍሱል፣ ደሪስ፣ ሕዲነ ክናብ ወሕዲነ አክትበት ገሌ ምነ አግደ መታክል ክምሰልቶም ተሐበረ። እት ሙዴርየት ቅሮራ፣ እዳረት ደዋይሕ ድጌ ቅሮራ ወመሀሚመ፣ እብ ዛይደት መሻረከት ሸዐብ ዋስዕ ወራታት ሕፍዘት ማይ ወትርበት ልትሰርገል ሀላ። እብ መዓወነት ስካን ሸቃለ ሕኩመት፣ አንፋር ቅዋት ድፋዕ ወጄሽ ሸዕቢ ልትሰርገል ለሀላ ካድም፣ እት ሐርስ መልዕየት 800 ምትር መሽከፊ ወሓይዝ፣ እት ድጌ ቅሮራ ሄኒ 400 መሽከፊ ወሓይዝ ክምሰል ሰና ወኪል ኤሪና ሐበረ። ሙዲር ለሙዴርየት አሰይድ እድሪስ ዐሊ እግል ኤሪና እተ ለሀበየ ሐብሬ፣ ለበርናምጅ እብ ሕሊል ፈልከት፣ ተብሕ፣ አግራዕ፣ ሕሽክብ ወወጀባ፣ እት ሐርስ መልዕየት ወድጌ ቅሮራ ለልትከረ ውሒዝ፣ እት ወቅት ቅሩብ እት ሸዐብ ለትወዘዐ ሐድ 5000 ሄክታር እግል አሽከፎት ለአመመ ክምሰልቱ፣ ስካን ወአንፋር ቅዋት ለአርአዉ ለህለው መትሰባል ህዬ ሐመዳ። እት ሙዴርየት ማይ ምነ እዳረት ደዋይሕ ዐዲ ሐንስ ወማይ ጎርዞ ዓፍየት እም ወጅና እግል አድመኖት አትፋዝዖት ገብአ። ለአትፋዝዖት እብ አሳስ ተቅሪር መአሰሰት ዓፍየት ወዛህረት ሕማም ክምሰል ገብአ ለሐበረ መስኡል ከደማት ዓፍየት ነርስ ሙልጌታ ገብረዮሃንስ፣ አግደ እማት እግል ሊደያሁ ለወጅበን መርዒት ቀደም ወግረ ውላደት፣ መታብዐት ፍድኢት ወስታት ዓይለት ወብዕድ እቱ ለረከዘ ክምሰል ዐለ ትሸርሐ። ነዳፈት ድዋር እባ ከስስ ህዬ ነርስ ሙልጌታ፣ ፈዓልየት ናይለ በርናምጅ እት ብሩር 100 ምእታይት ባጽሐት ምንመ ህሌት፣ እት መትነፈዖት ወአስንዮት ናይለ ከርበ ሙስተረሐት ላኪን መትሐሳር ሰበት ለአትሐዝዩ አትፋዝዖት ገብእ ክምሰል ሀለ ሐበረ። ወኪል ዓፍየት ሮቤል ሐድጉ እብ ተረቱ፣ ዶር ነዳፈት ድዋር እት ዳፍዖት ሕማማት እብ ዓመት መላርየት ህዬ እብ ፍንቱይ ሐቆ ለሀበዩ ተውዴሕ፣ ናሙስያት እተ ወጅቡ መዓል እግል ልውዓል፣ እት ክል ሳምን ህዬ ወራታት ነዳፈት ድዋር እብ ንዝመት ገበይ እግል ትግበእ አትፋቀዳ። ሓይሳም መተቅብለትና ዲብ አክባር ካርጅ እግል ንትዓዴ። ድወል ምውዳቅ ጸሓይ እት እተይ ሐርስ ዐዳ ቅሩራቱ ለህለያ መነዕ እት ቀበት ክልኤ ወርሕ እግል ልርፍዓው ሕኩመት ሩስያ ትላኬት። ሰፊር ሩስያ እት ሙነዘመት መጅልስ ቅራን ቫዚሊ ኔቪንዝያ እት ዮም 17 ማርስ እግል መጅልስ አምን እተ አስመዐያ ከሊመት ቱ እላ ለሸርሐ። እተይ ሐርስ ዩክሬን እብ በሐር ጸላም እት እድንያይ ዕዳጋ እግል ልትነዳእ ለትበጽሐት እትፋቅየት እግል ትትራየም ሩስያ ምንመ ትፋሀመት፣ ለዐመልየት ላኪን እግል ትተላሌ ለትቀድር ድወል ምውዳቅ ጸሓይ መጣልብ ሩስያ እግሉ እት ፍዕል ተርጀመ ምን ገብእ ክምሰልቱ ለሰፊር ሐበረ። ለእትፋቅየት ሸክል ትጃረት ጻብጥ ክምሰል ሀላ እት ሸርሕ የኒ፣ ሸሪካት ድወል ምውዳቅ ጸሓይ እት እተይ ሐርስ ለሀላ መጋድዐት ክምሰል አብካት እንደ ትነፈዐ እቡ እተየን ረሽደ ክምሰል ህለያ ሻካ። ሩስያ ለምን ድወል ምውዳቅ ጸሓይ ለትቀረረ እተ መንዕ እግል ልትረፈዕ እብ ትሉሉይ ትቀድሙ ለዐለት ሊከ፣ አስክ እላ ሴምዓይ ሰበት ኢረክበ፣ እት እድንያይ ዕዳጋ መሻክል ካልቅ ክምሰል ሀላ ተቃሪር ለሐብሮ። ነፈር ሕልፍ ኔቶ ላታ ፖላንድ አስክ ዩክሬን ጣይራት ሐርብ እግል ትንዳእ ክምሰልቱ አትአመረት። ረኢስ ፖላንድ አንደርዜጅ ዱዳ ዐዱ እትለን አምዔላት ቅሩብ MiG 29 ለነውዕየተን አርበዕ ጣኢራት ሐርብ እግል ትንደእ ክምሰልቱ ሻርሕ ህላ። ምን ሐረስ እሌኒ ቀደም እለ ደባባት አስክ ዩክሬን ለነድአት ፖላንድ፣ እት ዩክሬን ጣኢራት ሐርብ ትነድእ ለህሌት ናይ ሰልፍ ዕዱ ኔቶ ጋብአት ህሌት። እሊ ክእነ እት ሀላ፣ ስሎቫኪያማ እላ ፖላንድ ናስአታ ለህሌት ምስዳር እግል ትንሰእ ክምሰልቱ ሐበረት። አስክ ዩክሬን ሰዳይት ዐባይ ትነድእ ለዐለት አሜሪካ ላኪን፣ ጣኢራት ሐርብ ክምሰል ኢነድአቱ ለልትሸራሕ። ዲብ ዩክሬን ልትነደእ ለህለ አስለሕ እግል ሸፍ ክምሰልቱ፣ እግለ ሸፍ ክም አትራየመዩ፣ እብ መጆቡመ ለጀረ ሀላ ከሳር እት አዳም ወሙምተለካት ክምሰል አዜደዩ ልትሐበር። እት ቅብለታይ ፔሩ እበ ዘልመት ዝላም ድቅብ ወህተ ለሰበበቱ ብቆት ተርቅ እት አዳም ወሙምተለካት ወድዋር መደረት ዐባይ ክምሰል ጀረ ትሸርሐ። ለደማር እግል ልትከረዕ ምስዳር ሻፍገት እግል ትትነሰእ ለትላኬት ሕኩመት ፔሩ፣ ዝያድ እደ ለገብአቱ አርበዕ አቅሊም ሓለት በጽዓ ቅርርት እቱ ህሌት። እት ፔሩ እግል አውረሐት እብ አተላሌት ዝላም ብዙሕ አብያት ብንየት ተሕትየት፣ መዋሰላት ወብዕድ ልትደመር ዲብ ሀላ፣ እብ ሑዱ 58 ነፈር ክምሰል ሞተው ተቃሪር ለሐብሮ። ለብቆት ጠቢዐት ምስለ ክሉቅ ለሀላ ፍንጌር ሲያሰት ለመበገሱ ነዓር ሸዐብ እንደ ተሓበረት፣ እት ሕኩመት ዝያድ ጨቅጥ ልትከለቅ ክምሰል ሀላ ልትሐበር። ከግድም ሐይሳም ወሐይሳት መታብለትና መታብዐትኩም ዲብ ሐምድ እንደ ኢሳራሕ ምንኩም፣ አርእስ አኽባር እንደ ቀርአኮ እግል እሳራሕ ቱ። ውዛረት ዐድል እብ ቃብል ሰሚናር ነዘመት። ፈረ ተዕሊም እቅሊም ምግብ ናይ ሰር ሰነት ፍክሪት ደረሳ ጌመማ። ዲብ ስነይ ወባጽዕ ተአደቅቦት ዕላቀት ሱላስየት ለረከዘ ህድግ ገብአ። ድወል ምውዳቅ ጸሓይ ቅሩራቱ ለህለያ መንዕ እግል ልርፍዓሁ ሩስያ ትላኬት። ፖላንድ አስክ ዩክሬን ጣይራት ሐርብ እግል ትንደእ ክምሰልቱ አትአመረት። እት ቅብለታይ ፔሩ ዝላም እት አዳም ወሙምተለካት መደረት አጅሬት። ደሐን መዮም።